ສາວທິບໝໍລຳເທິງເວທີອອກມາໄລຟ໌ສົດຊີ້ແຈງຕໍ່ກໍລະນີທີ່ຂຶ້ນໄປທຳຮ້າຍໝໍລຳຊິງເທິງເວທີ. ເພິ່ນກໍບອກວ່າກ່ອນໜ້ານັ້ນໄປຫຼັງເວທີກັບຫຼານ ຫຼິ້ນຢູ່ຫຼັງເວທີ ໄປຖືກນັກຮ້ອງຕໍ່ວ່າ ແລະ ກ່ອນຊິຂຶ້ນເວທີໄປຍົກນິ້ວກາງໃຫ້ ຈຶ່ງເກັບຄວາມແຄ້ນໄວ້ໃນໃຈ. ຂະນະກໍ່ເຫດນີ້ເມົາແຕ່ຮູ້ສະຕິຢູ່ ເພິ່ນວ່າ. ຂະນະທີ່ໄລຟ໌ສົດຢູ່ ມີຄົນເຂົ້າໄປເບິ່ງຢູ່ປະມານ 1,500 ຄົນ. ມີຊາຍຄົນໜຶ່ງຍ່າງເຂົ້າມາ ແລະ ໄລຟ໌ສົດກໍດັບໄປ. ຄລິບມາໃຫ້ເບິ່ງນຳພີ່ນ້ອງ. ໃຊ້ວິຈາລະນະຍານໃນການຮັບຊົມ. ເຂົາມີຊື່ສຽງເນາະ ອີນີ້ໄປແຄ່ບ້ານນອກ ເດັກບ້ານນອກ ຫ້າມເດັກນ້ອຍບໍ່ໃຫ້ແລ່ນ ກ່ອນຊິຂຶ້ນເວທີນະ. ຄຳວ່າດ່າບໍ່ ດ່າພໍ່ດ່າແມ່ ອັນນີ້ຄືແບບວ່າຫູຝາດຫຼືຝາດບໍ່ຮູ້ແຄ່ນັ້ນແຫຼະ. ກ່ອນຄຸນຈະຂຶ້ນເວທີ ຄຸນຍົກຂຶ້ນ ຍົກນິ້ວກາງໃສ່ ທັງທີ່ກູຢູ່ຂ້າງບັນໄດຈັ່ງຊີ້ ຍົກນິ້ວໃສ່ຈັ່ງຊີ້ນະ. ຄົນໃດດ່າແມ່ນມັນ ກູຖາມໃຫ້ເຈົ້າ ກູແກ່ກະຖີບຂ້າງຫຼັງ ແລ້ວຂາໄປຊ້ຳເປັນຈັ່ງໃດ? ລົ້ມລົງປຶບ ມັນຊ້ຳປານນັ້ນເລີຍບໍ? ບໍ່ຮູ້ວ່າດ່າຫຼືບໍ່ດ່າ ຫາກແຕ່ວ່າກູອະຮູ້ ຍ່າງຂຶ້ນເວທີ ຍົກນິ້ວກາງໃສ່ກ່ອນຊິຂຶ້ນຮ້ອງເພງ ກູກໍເລີຍຍ່າງໄປ ກູແລ່ນກະໂດດຖີບ. ໂອເຄບໍ່? ໃຫ້ລະບາຍຄວາມອຶດອັດອອກມາແດ່. ເປັນຫຍັງຄືໄປເຮັດ? ກ່ອນຊິຂຶ້ນໄປເວທີ ຍົກນິ້ວກາງໃຫ້ຈັ່ງຊີ້ນະ ມັນສົມຄວນບໍ່? ໃຫ້ກູຖາມແດ່ເຖາະ. ມັນເວົ້າຄວາມຈິງ ມັນເວົ້າຄວາມຈິງອີ່ຫຼີ. ມຶງມາຖາມກູນີ້ ມຶງຢ່າແກ່ງ ມຶງເປັນຈັ່ງໃດ? ໂອ້ຍ ອີໄລຟ໌ສົດ. ໃຜມີຄວາມຄິດເຫັນເປັນຈັ່ງໃດກໍສາມາດຄອມເມັນເຂົ້າມາໄດ້. ຝາກກົດຕິດຕາມ, ກົດໄລ, ກົດແຊ ເພື່ອບໍ່ພາດຄລິບຕໍ່ໄປ. ຄລິບໜ້າມາພົບກັນໃໝ່. ສະຫວັດດີຄັບ.